ଏମାନେ ଆମର ଟ୍ରାକ୍ଟରର ପଛେ ପଛେ ଆସୁଥିଲେ ତିନି ଜଣ। ସେମାନେ ତାଙ୍କର ଗୁଟେ ଧଳା ଆପାଚିଟେ ଧରିଥିଲେ, ତିନି ଜଣ ଥିଲେ ସେଥିରେ। ଚାରି ପାଞ୍ଚ ବାଡ଼ି ଜୋରରେ ବାଡ଼େଇକି ଗାଡ଼ି, ମୋଟରସାଇକେଲ ଚାବି ଫାବି ସବୁ ଛଡ଼େଇ ନେଇଗଲେ। ତାଙ୍କର ପର୍ସ ଫର୍ସ ଆଉ ଇଏ ତାଙ୍କର ଯୋଉ ATM ଫେଟିଏମ୍, DL ଫିଏଲ୍ ଯାହା ଧରିଥିଲେ, ସେଥିରେ ପଇସା ପତ୍ର ଯାହା ଥିଲା ସବୁ ସେମାନେ ସବୁ ଲୁଟିକି ନେଇଗଲେ। ତାପରେ ମୁଁ ଗାଡ଼ିରୁ ଓହ୍ଲେଇ ନଥିଲି, ମତେ ଦୁଇ ତିନି ଚାରି ପିଟି ଦେଲେ ଆଣିକି ବାଡ଼ି ସେମାନେ ତିନି ଜଣ। 3 ଲକ୍ଷ ଟଙ୍କା ଦେଲେ ଛାଡ଼ମୁ, ନହେଲେ ନାଇଁ ବୋଇଲେ। ଅପହରଣ ଘଟଣାନେ ଦୁଇ ଅଭିଯୁକ୍ତ ଗିରଫ। ବୌଦ୍ଧ ଜିଲ୍ଲା ବାଉଁଶୁଣୀ ଥାନା ପୁଲିସ ଶନିବାର ରାତିନେ ହେଇଥିବାର ଦୁଇ ଜଣକୁ ଅପହରଣ ଘଟଣାନେ ଗିରଫ କରିଛେ। ପୁଲିସ ସୂତ୍ରନୁ ପ୍ରକାଶ ପାଇଛେ ଯେ ଶନିବାର ରାତିନେ ବଘିଆପଡ଼ା ଫାଣ୍ଡି ସାନ ଗୋଛାପଡ଼ା ଗାଁର ମାନସ ସାହୁ ମନମୁଣ୍ଡା ଥାନା ଜମଟାଙ୍ଗିରୁ ନିଜ ଟ୍ରାକ୍ଟର ସଜେଇକରି ବାଇକ୍‌ନେ ଆର୍ ଟ୍ରାକ୍ଟର ଧରିକରି ଡ୍ରାଇଭର ସୁଗ୍ରୀବ ଭୋଇ ଫେରୁଥିବାର ବେଲିକେ ମୁଣ୍ଡିପଦର କେନାଲ ରାସ୍ତାରେ ଦୁର୍ବୃତ୍ତମାନେ ବାଇକ୍‌ନେ ଆସିକରି ଦୁଇ ଜଣକୁ ଅଟକାବାର ସାଙ୍ଗେ ଟ୍ରାକ୍ଟର ଆର୍ ବାଇକ୍‌ନୁ ଚାବି ନେଇଯାଇଥିଲେ। ପରେ ଦୁଇ ଜଣକୁ ଅପହରଣ କରି 3 ଲାଖ ଟଙ୍କା ଦାବି କରିଥିଲେ। ଘଟଣା ସମ୍ପର୍କଥି ମାନସ ନିଜର ବାପାଙ୍କୁ ଖବର ଦେଲା ଉତାରୁ ପରିବାର ଲୁକେ ବାଉଁଶୁଣୀ ଥାନାକେ ଜନେଇଥିଲେ। ଖବର ପାଇକରି ବାଉଁଶୁଣୀ ଆର୍ ମନମୁଣ୍ଡା ପୁଲିସ ଚଢ଼ାଉ କରି ମନୁପାଲି ହାଇସ୍କୁଲ ପାଖୁ ଦୁହି ଅପହରଣକାରୀ ମନମୁଣ୍ଡା ଥାନା ସାହୁପଡ଼ାର ଗାଁର ପୀତବାସ କମିଲ, ବୟସ 21, ଆର୍ ରେଙ୍ଗାଲି ଗାଁର କର୍ମବୀର ମେହେର, ବୟସ 24କେ ଗିରଫ କରି ଦୁଇ ଜଣକୁ ଉଦ୍ଧାର କରିଥିଲା। ବାଉଁଶୁଣୀ ଥାନା ପୁଲିସ ଗୁଟେ ମାମଲା ରୁଜୁ କରି ଦୁଇ ଜଣକୁ ସୋମବାର ଦିନ କୋର୍ଟ ଚାଲାଣ କରିଥିବାର ଜଣାପଡ଼ିଛେ। ଯେତେବେଲେ ସାଜପାଲରୁ ପଶିକି ଗଲୁ, ସାଜପାଲରୁ 1 କିଲୋମିଟର ଗଲା ପରେ ଏମାନେ ଆମର ଟ୍ରାକ୍ଟରର ପଛେ ପଛେ ଆସୁଥିଲେ ତିନି ଜଣ। ଆମେ ରାତିରେ ଜାଣିପାରିଲୁନି, ସେମାନେ ଆମକୁ ହର୍ନ ମାରିଲେ, ମୁଁ ଗାଡ଼ି ସାଇଡ଼୍ ଦେଲି। ଆଉ ମୋ ଆଗରେ ମାନସ ସାହୁ, ମୋର ଟ୍ରାକ୍ଟର ମାଲିକ ଯିଏ, ସିଏ ଯାଉଥିଲେ। ସେ ବାଇକ୍‌ରେ ଯାଉଥିଲେ, ସିଏ ଗୋଟେ ହୋଣ୍ଡା ସାଇନ୍ ଗାଡ଼ିଟେ ଧରିଥିଲେ। ତାପରେ ତ ସିଏ ବି, ମୁଁ ଯେତେବେଳେ ସାଇଡ଼୍ ଦେଲି ସେ ତିନି ଜଣକୁ, ସିଏ ବି ସାଇଡ଼୍ ଦେଇଦେଲା। ସିଏ ଯେତେବେଳେ ସାଇଡ଼୍ ଦେଲା, ତାପରେ ସେଠୁ 200 ମିଟର ଖଣ୍ଡେ ଆଗକୁ ଯାଇକି ସେମାନେ ତାଙ୍କର ଗୋଟେ ଧଳା ଆପାଚିଟେ ଧରିଥିଲେ, ତିନି ଜଣ ଥିଲେ ସେଥିରେ। ଆଉ ସେଥିରେ ହାତେ ହାତେ ଲମ୍ବା ବାଡ଼ି ଆଉ ଚକୁ ଦୁଇ ତିନିଟା ଧରିଥିଲେ ସେମାନେ। ତାଙ୍କର ଗାଡ଼ିଟା ରୋଡ଼ ସାଇଡ଼୍‌ରେ ଗୋଟେ ବର ଗଛ ଅଛି, ସେ ସାଇଡ଼୍‌ରେ ଥୋଇଦେଲେ ଆପାଚିଟାକୁ। ତାପରେ ଆମର ମାନସ ସାହୁକୁ ଛେକିଦେଲେ। ସେ ମୋର ଆଗରେ ଯାଉଥିଲେ, ଟ୍ରାକ୍ଟର ଆଗରେ। ତାପରେ ତାଙ୍କୁ ଗୋଟେ ବାଡ଼ିରେ ଚାରି ପାଞ୍ଚ ବାଡ଼ି ଜୋରରେ ବାଡ଼େଇକି ଗାଡ଼ି, ମୋଟରସାଇକେଲ ଚାବି ଫାବି ସବୁ ଛଡ଼େଇ ନେଇଗଲେ। ତାଙ୍କର ପର୍ସ ଫର୍ସ ଆଉ ଇଏ ତାଙ୍କର ଯୋଉ ATM ଫେଟିଏମ୍, DL ଫିଏଲ୍ ଯାହା ଧରିଥିଲେ, ସେଥିରେ ପଇସା ପତ୍ର ଯାହା ଥିଲା ସବୁ ସେମାନେ ସବୁ ଲୁଟିକି ନେଇଗଲେ। ତାପରେ ଆମର ସେ ମାନସ ସାହୁକୁ ସିଧା ଟ୍ରାକ୍ଟର ପାଖକୁ ଧରି ଆଣିଲେ ଆଉ ବାଇକ୍‌ଟାକୁ, ଆମ ବାଇକ୍‌ଟା ଯୋଉଟା ମାଲିକର ବାଇକ୍, ସେ ବାଇକ୍‌ଟାକୁ ଆଉ ତାକୁ ଦୁଇ ଜଣକୁ ଯାକ ଟ୍ରାକ୍ଟର ସାମ୍ନାକୁ ଆଣି ଆଣିଲେ। ମୁଁ ବାଧ୍ୟ ହୋଇ ଗାଡ଼ିଟାକୁ ରଖିଦେଲି। କାଇଁ ଆମର ମାଲିକକୁ, ଆମର ଗାଡ଼ି ସାମ୍ନାକୁ ପଳେଇ ଆଇଲେ ମାନେ ମୁଁ ଗାଡ଼ିଟା ଠିଆ କରିଦେବି। ତାପରେ ମୁଁ ଗାଡ଼ିରୁ ଓହ୍ଲେଇ ନଥିଲି, ମୋତେ ଦୁଇ ତିନି ଚାରି ପିଟି ଦେଲେ ଆଣିକି ବାଡ଼ି ସେମାନେ ତିନି ଜଣ। ତାପରେ ମୋତେ ଓହ୍ଲାବେ ବୋଇଲେ, ମୋବାଇଲ ଫୋବାଇଲ ଯାହା ଧରିଛୁ ଦେ ବୋଇଲେ। ବୋଇଲେ ମୁଁ ମୋବାଇଲଟା ଆଜ୍ଞା ଗାଡ଼ିରୁ ଓହ୍ଲଉ ଓହ୍ଲଉ ସିଟ୍, ଗାଡ଼ି ଟ୍ରାକ୍ଟର ଚକା ତଳକୁ ପକେଇ ଦେଇଥିଲି। ସେମାନେ ଦେଖିପାରିଲେନି ମୋବାଇଲଟାକୁ। ବାକି ମାଲିକର ମୋବାଇଲ ଆଉ ତା ଇଏ ସବୁ ନେଇକି ମୋତେ ବୋଇଲେ, "ଆ, ଇଆଡ଼କୁ ଆ" ବୋଇଲେ। ଆଉ କହିଲେ, ଆମେ ଗଞ୍ଜେଇ ନେଉଥିଲୁ, ଆମ ମାଲିକ ଆମକୁ ଗଞ୍ଜେଇ ନେବା ପାଇଁ ପଠଉଥିଲା, ଆଉ ଆମକୁ ଗଞ୍ଜେଇ ବେପାର କରୁଛି ବୋଲି କହ, ନହେଲେ ହାଣିଦେବୁ ମାରିଦେବୁ ବୋଲି ଆମକୁ ଆଜ୍ଞା ଭୁଜାଲି ଫୁଜାଲି ସବୁ ତଣ୍ଟିରେ ଫଣ୍ଟିରେ ରଖିକି ଜୋର ମାଡ଼ ଦେଲେ। ଆଉ ଆମେ ଡରିକି ସେ ସବୁ କହି କଲେ ଆମକୁ, ଭିଡ଼ିଓ ବନାବୁ, ଆମେ କହିବୁ ଆମେ। ତାପରେ ତାଙ୍କର ପାଖକୁ ଯେତେବେଲେ ଗଲୁ ସାର୍ ବସିବା ପାଇଁ, ସେମାନେ କହିଲେ, ତୁମ ଘରକୁ ଫୋନ୍ କର ବୋଲି କହିଲେ। ମୁଁ ବୋଇଲି, ମୁଁ ମୋବାଇଲ ଆଣିନି, ଆମ ଘରେ ଛାଡ଼ିକି ଆଇଛି। ନା, ଇଏ କିଏ? ନା, ଏଟା ଆମ ମାଲିକ ବୋଲି ମୁଁ ତାକୁ କହିଲି। ଯେମିତି ତୁମର ମାଲିକଠୁ ଲଗା ତ, ସେ ତାକୁ କହିଲେ, ତୋ ବାପାକୁ ତୁ ଲଗା ଫୋନ୍, ଆଉ 3 ଲକ୍ଷ ଧରିକି ଆସନ୍ତୁ, ନହେଲେ ତୁମକୁ ମାରିକି ଫିଙ୍ଗିଦେବୁ ବୋଲି କହିଲେ। ଯେମିତି ଆମେ ଆଜ୍ଞା ଡରିକି ଲଗେଇଲୁ ଘରକୁ, ଆମକୁ ଏମିତି ଏମିତି କଥା, ଏମିତି ଛେକିଛନ୍ତି ମୁଡ଼ିପଦର ଗାଁ ଲାଷ୍ଟ ଗାଁ ମୁଣ୍ଡରେ, ଆଉ ଏମିତି ଏମିତି କହୁଛନ୍ତି, ଆମକୁ ବାଡ଼େଇଛନ୍ତି, ଆଉ ଏମିତି କହୁଛନ୍ତି ହାଣିଦେବୁ, ମାରିଦେବୁ, ଫିଙ୍ଗିଦେବୁ ବୋଲି, ଆଉ ତୁମେ ପଇସା ଧରିକି ଆସ, ଆଉ ପଇସା ଦେବ, ଆଉ ଆମକୁ ନେଇକି ଯିବ ବୋଲି ସେମାନେ ଏମିତି କହୁଛନ୍ତି ବୋଲି କହିଲୁ ଯେତେବେଲେ, ତାପରେ ମୋବାଇଲଟା ସେମାନେ ଛଡ଼େଇ ନେଲେ। ଆଉ ସେମାନେ କହିଲେ, ତୁମକୁ ଘଣ୍ଟେ ଟାଇମ୍ ଦେଉଛୁ, 3 ଲକ୍ଷ ଧରିକି ଆସ, ନହେଲେ ତୁମର ଡ୍ରାଇଭରକୁ ଆଉ ତୁମ ପିଲାକୁ ପାଇବନି, ଆମେ ହାଣିକି ଫିଙ୍ଗି ଦେବୁ ବୋଲି କହିଲେ ସେମାନେ ସାର୍। ଆଉ ଆମକୁ ଆଣିକି ସିଧା ଆଣିଲେ ଜମଟାଙ୍କି, ଆମର ଟିକେ ଜଷ୍ଟ ଆଗକୁ ଗୋଟେ ଖେଲ ପଡ଼ିଆ ଅଛି ରାଇଟ୍ ସାଇଡ଼୍ରେ, ହଁ, ଗୁଦଗୁଦା, ସେ ଗାଁ ନାଁ ଗୁଦଗୁଦା। ସେଠି ଟିକେ ଜଷ୍ଟ ଆଗକୁ ରାଇଟ୍ ସାଇଡ଼୍ରେ ଗୋଟେ ଖେଲ ପଡ଼ିଆ ଅଛି, ସେଠି ରଖିଲେ ଆମକୁ ରାତିରେ ଆଜ୍ଞା। ଆଉ ସେଠୁ ମୁଁ ତାଙ୍କୁ କହିଲି, ମୋତେ ଝାଡ଼ା ଟି ଲାଗୁଛି, ମୁଇଁ ଏକଟି କରିବି ବୋଲି ତାଙ୍କୁ ଆଜ୍ଞା ଇଏ କରିକି ସେଠୁ ମୁଇଁ ପଳେଇଗଲି ଖସିକି। ତାପରେ ଆମର ସେମାନେ କହିଲେ, ନାଇଁ, ସେ ଡ୍ରାଇଭର ତ ତାଙ୍କର ଖସିକି ପଳେଇଲା ଆମକୁ ଇଏ କରିକି, ନାଇଁ, ତାଙ୍କର ମାଲିକକୁ ଯଦି ଏଇଠି ରଖିବା ତାହେଲେ ସେ ଯାଇକି କହିଦେବ ସମସ୍ତଙ୍କୁ, ଜାଗା ଦେଖେଇଦେବ ବୋଲି କହିଲେ ଆଜ୍ଞା। ଆଉ ମୁଁ ଶୁଣୁଥିଲି ଲୁଚିକି। ରାତି ହେଇଗଲା, ଗାଡ଼ି ସଜା ସରିଲା ଯେମିତି ରାତି ହେଇଗଲା। ରାତି ହେଇଗଲା ଯେମିତି ଆମେ ଏତେ ଘର କତେ ସଜେଇକି ସକାଳୁ କାଦ କରବାର ଥିଲା। କାଦ କଲେ ଆମେ ରାତି ରାତି ଗାଡ଼ି ଧରିକି ପଳଉଥିଲୁ। ତିନି ଜଣ ଟିକେ ଆମକୁ ମୁଣ୍ଡ ରାସ୍ତାରେ ହରନ ମାରିକି ଏତେ ତିନି ଜଣ ଆମକୁ ଜଗିଦେଲେ। ଜଗି ଭୁଜାଲି ପିସ୍ତଲ ଦେଖେଇଲେ। ଆମର ବାଇକ୍ ଗୁଟେ, ଟ୍ରାକ୍ଟର ଚାବି ଥିବା ମନି ପର୍ସ, ଏଟିଏମ୍, ତାପରେ ଲାଇସେନ୍ସ ହେରିକା ଇଏ ଛଡ଼େଇ ନେଲେ। ଆମକୁ ମୁହଁରେ ମୁଖା ଭିଡ଼ି ଦେଇକି ତାଙ୍କୁ ନେଇଗଲେ। 3 ଲକ୍ଷ ଟଙ୍କା ଦେଲେ ଛାଡ଼ମୁ, ନହେଲେ ନାଇଁ ବୋଇଲେ। ତାପରେ ତ ବାର ବାର ଏତେ ଫୋନ୍ କଲେ ଆମକୁ, ଏତେ ଇନକୁ ସେନକୁ ଏତେ ସବୁଆଡ଼େ ଏତେ ନେଲେ। ନେଇକି ଏତେ ବୋଇଲେ, ଫୋନ୍ କର ତମ ମାଲିକକୁ, ଫୋନ୍ କର ମାଲିକକୁ ବୋଇଲେ। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି।